ອັນມື້ນີ້ຂ້ອຍມີແນວໃຫ້ໝູ່ເຈົ້າມາຕັດສິນວ່າຂ້ອຍເຮັດຖືກບໍ່ເນາະ. ກໍຄືຂ້ອຍຊ່ວງເວລາ 4 ໂມງແລງເນາະ ຂ້ອຍຊິໄປຮັບລູກສາວຂ້ອຍບາດນີ້ ແລ້ວກະຝົນກະຕົກລິນ ແລ້ວຂ້ອຍກະໃສ່ແບບ ໃສ່ຊຸດກັນຝົນ ໃສ່ໝວກກັນນັອກຈັ່ງຊີ້ແໝ. ບັດທີນີ້ມີອັນຜູ້ຊາຍ ລົດເພິ່ນເສຍ ເພິ່ນວ່າລົດເພິ່ນເສຍ. ບັດນີ້ລາວກໍໂບກລົດຂ້ອຍເນາະ ລາວຂັບລົດຊາເລັງມາ ລາວກໍໂບກຈັ່ງຊີ້ ລາວກໍແລ່ນນຳລົດຂ້ອຍ ຂ້ອຍກໍຍຶກໆຍັກໆຢູ່. ລາວວ່າ ຂໍໄປນຳແດ່ ລາວວ່າ ຂໍໄປນຳແດ່ ລາວວ່າ ຂ້ອຍໄປລົງນີ້ ລົງບ້ານດົງ ລາວວ່າ. ອັນນີ້ຄືຢູ່ອຳເພີເລນູນະຄອນ ລາວຢູ່ອັນໂລງໄກ່ ຖ້າຜູ້ໃດຢູ່ເລນູນະຄອນຊິຮູ້ ລາວຢູ່ແຖວໂລງໄກ່ອະ. ແລ້ວລາວກໍບອກວ່າລາວຊິໄປລົງບ້ານດົງ ລາວວ່າ ລາວກໍແລ່ນນຳລົດຂ້ອຍ ຂ້ອຍຊິວ່າຂ້ອຍຊິເອົາຈັ່ງໃດວະ ຊິຮັບລາວຂຶ້ນບໍ່ ຫຼືຈັ່ງໃດເນາະ ຂ້ອຍວ່າ. ບັດນີ້ມືລາວກໍຖືພ້າເນາະ ຖືພ້ານະແມ່ ແລ້ວກໍມືກໍດຳ ມືກໍດຳ ລາວກໍຖື ລາວກໍແລ່ນນຳກົ້ນຂ້ອຍ ກໍຍຶກໆຍັກໆ ຂ້ອຍກໍວ່າຊິຈອດຮັບລາວ ຫຼືວ່າຈັ່ງໃດ ພັດຫຼຽວເຫັນພ້າລາວ ຂ້ອຍກໍຢ້ານເນາະ. ມັນຊິຄືບໍ່ເນາະ ລາວເປັນຜູ້ຊາຍເນາະ ຂ້ອຍກໍບໍ່ຮູ້ວ່າອັນຈັ່ງໃດນະ ຂ້ອຍກໍບໍ່ຮູ້ວ່າລົດລາວເສຍອີ່ຫຼີບໍ່ ຫຼືຈັ່ງໃດ ແຕ່ເປັນຊ່ວງເວລາ 4 ໂມງຫັ້ນລະ ລົດລາວເສຍ ລາວແລ່ນນຳລົດຂ້ອຍພ້ອມ ຂ້ອຍກໍຍຶກໆຈັກໆ ຂ້ອຍກໍຈອດເລີຍເດ້ ຈອດແບບຈອດສະລໍນະແມ່ ຈອດບໍ່ນິ່ງນະແມ່ ຂ້ອຍກໍຫຼຽວເບິ່ງລາວ ລາວກໍແລ່ນນຳລົດຂ້ອຍ ຂ້ອຍລົງນີ້ ຂ້ອຍລົງບ້ານດົງນີ້ ປາກທາງບ້ານດົງນີ້ ລາວວ່າ. ທີ່ຈິງໄລຍະທາງກໍປະມານສັກກິໂລໜຶ່ງນີ້ລະ ແລ້ວຖ້າລາວຍ່າງໄປກໍໄດ້ ແຕ່ວ່າຝົນລິນ ປະມານນີ້ ຄືແບບວ່າຂ້ອຍກໍຄິດບໍ່ໄຫວແລ້ວ ລາວຂຶ້ນມານີ້ ເຮົາເປັນຜູ້ຍິງເນາະ ຂ້ອຍຄິດ ຫຼືວ່າລາວຄິດວ່າຂ້ອຍເປັນຜູ້ຊາຍບໍ່ກໍບໍ່ຮູ້. ຂ້ອຍກໍຄິດ ເອົ້າ ເປັນຜູ້ຍິງແລ້ວລາວຂຶ້ນມານີ້ປາດຄໍກູເຮັດຈັ່ງໃດວ່າຊັ້ນ ຄວາມຄິດປາດຄໍ ຫຼືວ່າເຮັດຫຍັງເຮົາກໍບໍ່ຮູ້ເນາະ ເຮົາກໍຢ້ານ ເພາະວ່າເປັນຜູ້ຊາຍ ຂ້ອຍກໍເລີຍມາຄິດທີຫຼັງ. ບາດນີ້ຂ້ອຍກໍເລີຍຈອດ ຈອດແບບຈອດບໍ່ສະໜິດ ລົດກໍໄຫຼໄປ ລາວກໍແລ່ນນຳນະ ຖືພ້າ ໂອ້ແມ່ ພ້າກໍຖືຈັ່ງຊີ້ ຖືພ້າ ພ້າແບບພ້າຈັກຕອກນີ້ລະ. ມືລາວກໍດຳໆ ແຕ່ຄົນກໍໜ້າຕາແບບບໍ່ໄດ້ຂີ້ຮ້າຍດອກ ແຕ່ວ່າບໍ່ຄືໂຈນປານໃດດອກ ແຕ່ຂ້ອຍກໍຢ້ານ ຂ້ອຍເປັນຜູ້ຍິງ ຂ້ອຍຄິດວ່າຂ້ອຍເປັນຜູ້ຍິງ ຂ້ອຍຢ້ານ ຂ້ອຍກໍເລີຍແບບ ໂອ້ຍ ບໍ່ ໂອ້ຍ ຂ້ອຍບໍ່ໃຫ້ເຈົ້າໄປນຳເດີ ຂ້ອຍວ່າ ຂ້ອຍບໍ່ໃຫ້ເຈົ້າໄປນຳເດີ ຂ້ອຍກໍຂີ່ລົດບືນໄປເລີຍແລ້ວ ລາວກໍແລ່ນນຳລົດຂ້ອຍຢູ່. ຂ້ອຍກໍເລີຍບໍ່ຮູ້ວ່າຂ້ອຍຕັດສິນໃຈຖືກ ຫຼື ຕັດສິນໃຈຜິດ ແຕ່ຂ້ອຍຄິດວ່າເຂົາເປັນຜູ້ຊາຍ ຂ້ອຍຢ້ານ ຄວາມຮູ້ສຶກຂ້ອຍເປັນ ຄັນລາວເປັນຜູ້ຊາຍແລ້ວ ຂ້ອຍເປັນຜູ້ຍິງ ຖ້າເກີດລາວເຮັດຫຍັງມາກະ ໂອ້ຍ ມັນບໍ່ຄຸ້ມນະ ຂ້ອຍຄິດວ່າຂ້ອຍຢ້ານ ແລ້ວຂ້ອຍກໍຟ້າວໄປຮັບລູກສາວຂ້ອຍພ້ອມ ເປັນຈັ່ງຊີ້ລະ. ແລ້ວຂ້ອຍຄິດຈາກໄລຍະທາງຈາກນີ້ລາວຍ່າງໄປກໍອີ່ຫຍັງກໍກິໂລໜຶ່ງນີ້ລະ ປະມານກິໂລໜຶ່ງ ເພາະວ່າຫຼຽວເຫັນຢູ່ປາກທາງບ້ານດົງນະ ຂ້ອຍກໍເລີຍໄປເລີຍ. ຂ້ອຍກໍເລີຍຊິມາຖາມໝູ່ເຈົ້າວ່າຂ້ອຍຕັດສິນໃຈຖືກ ຫຼື ຂ້ອຍຕັດສິນໃຈຜິດ ຊັ້ນດອກວ່າ. ບັດນີ້ຂ້ອຍຂີ່ລົດກັບມານະ ຈາກທີ່ມາຮັບລູກສາວມາ ກະຂ້ອຍຂີ່ລົດກັບມາ ກໍຍັງເຫັນຢູ່ເດ້ ເຫັນລົດຊາເລັງລາວຍັງຢູ່ໝ່ອງເກົ່າຢູ່ ແຕ່ໂຕລາວນະບໍ່ເຫັນແລ້ວ. ຖ້າອ້າຍຄົນນັ້ນລາວເຫັນຂ້ອຍຄລິບນີ້ນະ ຂ້ອຍຊິບອກໄວ້ເດີ ຂ້ອຍບໍ່ໄດ້ຕັ້ງໃຈ ຫຼືວ່າລົດເຈົ້າຊິເສຍ ຫຼືວ່າຈັ່ງໃດ ກໍຄືຂ້ອຍຢ້ານ ຂ້ອຍຢ້ານນະ ຕອນນັ້ນກໍຄືຂ້ອຍຢ້ານ ຂ້ອຍເປັນຜູ້ຍິງ. ເຈົ້າອາດຊິບໍ່ຮູ້ວ່າຂ້ອຍເປັນຜູ້ຍິງ ຫຼືຈັ່ງໃດ ຂ້ອຍບໍ່ຮູ້ ແຕ່ຂ້ອຍວ່າຂ້ອຍເປັນຜູ້ຍິງ ຂ້ອຍຢ້ານ ຂ້ອຍບໍ່ກ້າຮັບເຈົ້າ. ຂ້ອຍກໍຂໍໂທດຫຼາຍໆເດີ ຖ້າເຈົ້າເຫັນກໍໄດ້ ໃຫ້ເຈົ້າໄປອີ່ຫຍັງເກາະ ເຈົ້າກໍຄືຊິໄດ້ລົດຄັນໃໝ່ໄປແລ້ວລະ ຂ້ອຍກໍບໍ່ຮູ້ຕອນນັ້ນນະ ແຕ່ວ່າຂ້ອຍໄປແລ້ວລະ ຂ້ອຍກໍຢ້ານຄືກັນ ຄວາມຮູ້ສຶກຂ້ອຍຢ້ານ ຄືທີແລກກະຫຼຽວເບິ່ງກະເຫັນລາວຖືພ້າເນາະ ຂຶ້ນມານີ້ປາດຄໍເຮັດຈັ່ງໃດເດີ ອ້າຍເອີຍ ຖ້າເຫັນຄລິບນີ້ແລ້ວກໍໄດ້ ຂ້ອຍຢ້ານ ຂ້ອຍຢ້ານເຈົ້າອີ່ຫຼີ. ຖ້າລົດຈະເສຍອີ່ຫຼີກໍຂໍໂທດຫຼາຍໆເດີ.